ହ୍ୟାଲୋ ଦର୍ଶକ ବନ୍ଧୁ, ନମସ୍କାର। ଆସନ୍ତା 26/2/2025 ମୁଇଁ ଆସୁଛେ ଆଉ ମୋର୍ ସାଙ୍ଗେ ନେଇକିନା ଆସୁଛେ କଲମପୁର, ମା ତାରିଣୀ କଳା ମନ୍ଦିର କଲମପୁରର ଇ ବର୍ଷ ନୂଆ ନାଟକ ମା ନୁହେଁ ସେ ସାବତ ମା ବା ଏମିତି ଭାଇ ଜଗତେ ନାହିଁ। ଆପଣଙ୍କର ଅଞ୍ଚଳକେ ଆସୁଛୁଁ, ଅମ୍ବାଦୁଳା ପାଖର ଇଛାପୁର, ମାନେ ରାୟଗଡ଼ା ଡିଷ୍ଟ୍ରିକ୍ଟ ଅମ୍ବାଦୁଳା ପାଖର ଇଛାପୁରରେ ଆମେ ଆସୁଛୁ ପ୍ରୋଗ୍ରାମ କରବା ଲାଗି। ନାଟକର ନାଁ ତ ଆପଣମାନେ ଆଗରୁ ବି ସମସ୍ତେ ଜାଣିଛନ୍, ଫେର୍ ଥରେ କହିଦେଇ ସାରିଲି ନାଇଁ ଭିଡ଼ିଓରେ, ଫେର୍ ବି ଥରେ କହିଦଉଛେଁ, ମା ନୁହେଁ ସେ ସାବତ ମା ବା ଏମିତି ଭାଇ ଜଗତେ ନାହିଁ। ଦେଖବାକେ ନାଇଁ ଭୁଲବେ, ଆସନ୍ତା 26/2/2025, ଶିବରାତ୍ର ଅବସରରେ, ଆମର୍ ଅମ୍ବାଦୋଳା, ମାନେ ରାୟଗଡ଼ା ଡିଷ୍ଟ୍ରିକ୍ଟ ଅମ୍ବାଦୋଳା ପାଖରେ ଇଛାପୁରରେ, ଶିବ ମନ୍ଦିର ଯେନ ଅଛେ ପଡ଼ିଆ, ସେନେ ଆମର୍ ନାଟକ ହେବା। ତ ଦେଖବାକେ ନାଇଁ ଭୁଲବେ, ଆସବାକେ ନାଇଁ ଭୁଲବେ। ଆଉ ଆସନ୍, ନୂଆ ନାଟକ ଦେଖନ୍, ଆପଣମାନଙ୍କର ଭଲ ପାଇବା ଆଶୀର୍ବାଦ ନିହାତି କଳାକାରମାନଙ୍କର ଉପରେ ରଖିଥିବେ। ଆଉ ଦର୍ଶକ ବନ୍ଧୁ, ଖାସ୍ ଆପଣମାନକେ ମୋର୍ ତରଫରୁ ଆଉ ଇଛାପୁର ଗ୍ରାମବାସୀ ତରଫରୁ ପାଖର ଆଖର ସମସ୍ତ ଦର୍ଶକ ବନ୍ଧୁମାନକେ ଅନୁରୋଧ, ଆପଣମାନେ ଆସନ୍ ଆଉ ନାଟକକେ ଉପଭୋଗ କରନ୍।